မင်္ဂလာႏဒျာႏ ဖူးဝေးအမျာꩻသီးဖုံႏ၊ ဓမ္မပဒ တရာꩻ နံပါတ် 3၊ ပါဠိဂါထာနဝ်ꩻ 3 တွမ်ႏ 4။ ဝတ္ထုယိုတပုဒ်ကိုနဝ်ꩻ နီဗွေႏဘုရာꩻ ဟော်ꩻသေခါꩻ ပါဠိဂါထာနဝ်ꩻ နီပုဒ်နဝ်ꩻသွူ။ ရာဇဝင်နဝ်ꩻ နီမုဲင်နယ်ကရိုꩻနဝ်ꩻ နီဗွေႏဘုရာꩻ အဝ်ႏ ဇေတဝန်ကျောင်ꩻကို အယံတွင်ꩻ ဇေတဝန်ကျောင်ꩻကို တိတ်တကရိုꩻဒါႏ ရဟန်ꩻလဲ့ အဝ်ႏတပါꩻ။ တိတ်တကရိုꩻဒါႏ ရဟန်ꩻနဝ်ꩻ အဝ်ႏအာဒျာႏတဲ့ တိတ်တရဟန်ꩻအမျာꩻကိုနဝ်ꩻ ရဟန်ꩻယိုတပါꩻနဝ်ꩻ အရွယ်ႏဖြားမꩻ အဗုဲင်သင်္ကန်ꩻ ရဟန်ꩻတပါꩻနဝ်ꩻသွူ။ အဝ်ႏပေႏပေႏခါꩻ ဗုဲင်သင်္ကန်ꩻမွေးတဝ်း၊ ဗုဲင်ရဟန်ꩻမွေးတဝ်း၊ အရွယ်ႏပုံႏတန်မꩻ ထွာရဟန်ꩻနဝ်ꩻသွူ။ အရွယ်ႏနဝ်ꩻတဲ့ တန်လဲဉ်း ဝါꩻတောႏနဝ်ꩻ အဝ်ႏပေႏနေဒွိုန်းက နီဗွေႏဘုရာꩻ သာသနာကိုနဝ်ꩻ နီသွဉ်းသီး ရိုꩻသေဗာႏ ဝါꩻတောႏတန်ပုဂ္ဂိုလ်အတွက် ဝါꩻတောႏတန်ပုဂ္ဂိုလ်သီးယိုနဝ်ꩻ နီသွဉ်းသီး ဘုရာꩻသာသနာကို ရိုꩻသေဗာႏ ထွာရဟန္တာလဲ့တယဝ်း ဆုဲင်ꩻမလွဉ်တဲ့ မိဉ်ႏအာထုတ်တဲ့ ထွာရဟန္တာလဲ့တယဝ်း အရီးက ဘုရာꩻသာသနာကို ဗုဲင်ရီးသင်္ကန်ꩻပုဂ္ဂိုလ်နဝ်ꩻ ထွာပုထုဇဉ်တယဝ်း အကိုကွယ်ႏဗာႏ ကန်တောႏဗာႏ ရဟန္တာလဲ့ ရိုꩻသေဗာႏ ပုထုဇဉ် ရဟန်ꩻသီး ကန်တောႏဗာႏ ပုထုဇဉ်ရဟန်ꩻသီး။ ပွိုးထမုဲင်နယ်ကရိုꩻနဝ်ꩻ ရိုꩻသေဗာႏ ဝါꩻတောႏနဝ်ꩻ ရိုꩻသေဗာႏ ဝါꩻတောႏနဝ်ꩻ နီသွဉ်းသီး ဘုရာꩻ ဝိနည်းဥပဒေအတွိုင်ꩻနဝ်ꩻသွူ။ တဲ့ ဗွေႏစင်ꩻယိုတပါꩻနဝ်ꩻ တိတ်တကရိုꩻဒျာႏ ရဟန်ꩻယိုတပါꩻနဝ်ꩻ အရွယ်ႏတန်မꩻ ဗုဲင်သင်္ကန်ꩻလဲ့ ဝွေꩻထဲင်းဝါꩻတောႏကတန်ဒျာႏ ဗွေႏဗွန်သီးအလောင်း ဗွေႏစင်ꩻသီးအလောင်း ရိုꩻသေတဝ်း။ ဝွေꩻနဝ်ꩻထင်ႏနီမုဲင် ခွေသွဉ်းနဝ်ꩻ အရွယ်ႏတန်ဒျာႏ နဝ်ꩻမꩻ ဝွေꩻသီးနဝ်ꩻ ရိုꩻသေဗာႏ ခွေသွဉ်း နဝ်ꩻ ဝွေꩻသကိုနဝ်ꩻ အဝ်ႏနဝ်ꩻ မာနနဝ်ꩻ အဝ်ႏမꩻ။ တဲ့ ဝေယျာဝစ္စဖုံႏတဲ့ မာꩻတဝ်း။ တိတ်တရဟန်ꩻနဝ်ꩻ ဝွေꩻမိဉ်ႏလꩻဒျာႏ အကူအညီႏ ဗွေႏစင်ꩻ ဝါꩻတောႏတန်သီးထျꩻ မိဉ်ႏဒေါ့ꩻဗာႏစဲင်းစဲင်းနဝ်ꩻ ဝွေꩻနဝ်ꩻ မိဉ်ႏထွာဆရာႏ သဘောတရာꩻနဝ်ꩻ မိဉ်ႏမာꩻတဝ်း။ ဝါꩻတောႏတန်ရဟန်ꩻသီးဖုံႏလွဉ်တဲ့ ဝွေꩻနဝ်ꩻ ထွိုင်ႏတဝ်း ဖေႏတဝ်းခံႏလမ်း အုံဗာႏနဝ်ꩻကို ဝွေꩻသီးနဝ်ꩻ အရွယ်ႏပေႏဒျာႏ မꩻဝွေꩻသီးနဝ်ꩻ ရိုꩻသေဒျာႏ ခွေသွဉ်း နဝ်ꩻ ဝွေꩻသနဝ်ꩻ အဝ်ႏနဝ်ꩻတဲ့ ဘုရာꩻသာသနာကိုနဝ်ꩻ ဝိနည်းဥပဒေဖုံႏ အဝ်ႏတဲင်တွော့ꩻ ရဟန်ꩻအမျာꩻဖုံႏလဲ့ ဆုံꩻမဝွေꩻ တဲ့ဝွေꩻနဝ်ꩻ ကိဉ်နပ်တဝ်းတွော့ꩻ လွေꩻထေ့ဗွေႏမျတ်ဘုရာꩻထျꩻ အဒေါ့ꩻနယို ဗွေႏမျတ်ဘုရာꩻတပယ် ရဟန်ꩻဖုံႏနဝ်ꩻ ဒေါ့ꩻဆာဒျာႏ ခွေသွဉ်း ဒေါ့ꩻဆာဒျာႏ ခွေသွဉ်းရိုꩻနဝ်ꩻ ဝွေꩻသမ်းထွာနီမုဲင်နယ်ကရိုꩻနဝ်ꩻ တိတ်တရဟန်ꩻယိုနဝ်ꩻ အတောႏဒျာႏ ဖူးဝေး အမွိုးဖဲ့ꩻနဝ်ꩻသွူ။ ဗွေႏမျတ်ဘုရာꩻ အမွိုးဖဲ့ꩻ တိတ်တရဟန်ꩻယိုနဝ်ꩻ အတောႏဒျာႏ ဖူးဝေးနဝ်ꩻသွူ။ ဆွေမျိုးတော်စပ်တာပေါ့ အမေဖဲ့ꩻက ဆွေမျိုး နဝ်ꩻတဲင်တွော့ꩻ ဝွေꩻနဝ်ꩻသမ်း မာနအဝ်ႏ ခွေသွဉ်းနဝ်ꩻ ဗွေႏမျတ်ဘုရာꩻ အမွိုးသီးဖဲ့ꩻ ဖူးဝေးဒျာႏ နဝ်ꩻ တဝုင်ခွဲနဝ်ꩻသွူ။ နဝ်ꩻတဲင်တွော့ꩻ ရဟန်ꩻယိုနဝ်ꩻ ပသက်တွမ်ႏနဝ်ꩻတဲ့ ဝွေꩻထွာ ဝွေꩻနမ်းကိုနဝ်ꩻ ဝွေꩻသကိုနဝ်ꩻ မာနအဝ်ႏ နဝ်ꩻမꩻ ဝွေꩻနဝ်ꩻ လွေꩻထေ့ဗွေႏမျတ်ဘုရာꩻထျꩻ အဒေါ့ꩻ ရဟန်ꩻအလင်လဲ့ တွိုႏလွဉ်တနကို နဝ်ꩻတဲင်တွော့ꩻ နီဗွေႏဘုရာꩻနဝ်ꩻ ဆုံꩻမတနီမုဲင်နယ်ကရိုꩻနဝ်ꩻ ဆုံꩻမဒျာႏ တိတ်တရဟန်ꩻ တိတ်တရဟန်ꩻနဝ်ꩻ ဝွေꩻကမာꩻဒျာႏအနယ်တဲ့ မွေးတက နဝ်ꩻမꩻ နီဗွေႏဘုရာꩻနဝ်ꩻ ဆုံꩻမဗာႏဝွေꩻ။ ပွိုးထမုဲင်နယ်ကရိုꩻနဝ်ꩻ ဝွေꩻနဝ်ꩻ ကထောင်ဒျာႏတဖူꩻနဝ်ꩻ တွမ်ႏရဟန်ꩻဥပဒေနဝ်ꩻ ငီငီတဝ်းနဝ်ꩻသွူ။ နဝ်ꩻမꩻ နီဗွေႏဘုရာꩻဆုံꩻမ တိတ်တရဟန်ꩻ ပါဠိဂါထာ နီပုဒ် ပထမတပုဒ်နဝ်ꩻ ထမုဲင်နယ်ကရိုꩻနဝ်ꩻ အကိုချီမမ် အဝေါ်ဒီမမ် အဂျီနီမမ် အဟာသိမေ ယေစတမ် ဥပနယဟန္တိ ဝေရမ် တေသမ် န သမ္မတိ။ ပထမပါဠိဂါထာ အဓိပ္ပာယ်နဝ်ꩻ ပါꩻနဝ်ꩻဖြာꩻနဝ်ꩻ ခွန်ဒျာႏခွေ၊ ပါꩻနဝ်ꩻဖြာꩻနဝ်ꩻ ဒေါ့ꩻဆာဒျာႏခွေ။ သဘောတရာꩻနဝ်ꩻ ဝွေꩻနဝ်ꩻ ဒေါ့ꩻဆာခွေ၊ ဝွေꩻနဝ်ꩻ တွယ်ဒျာႏခွေ၊ ဝွေꩻနဝ်ꩻ နိပ်စက်ဒျာႏခွေ၊ ဝွေꩻနဝ်ꩻ တခွန်ဒျာႏ ခွေသွဉ်းဥစ္စာ၊ ဝွေꩻနဝ်ꩻ ထူႏဒျာႏ ခွေသွဉ်းထခြိုꩻဥစ္စာ။ သဘောတရာꩻ လိုꩻယဟန်ႏမုꩻနဝ်ꩻ အဝ်ႏယူႏစွဉ်ႏအကျောင်ꩻခရာႏနဝ်ꩻတွော့ꩻ သꩻဆင်ꩻရေꩻဒျာႏ။ ဥပမာ နီသွဉ်းသီး ဝင်ꩻဒေါ့ꩻဆာနီတဲ့ နီသွဉ်းသီး သꩻကိုနဝ်ꩻ ကီနပ်တဝ်း၊ နီသွဉ်းသီး ကီနပ်တဝ်းသꩻနဝ်ꩻ နီသွဉ်းသီး အွဉ်ခါꩻဒျာႏ နီသွဉ်းသီးသꩻကို ပါꩻနဝ်ꩻနဝ်ꩻ နေင်ႏဟာနဝ်ꩻ ပါꩻနဝ်ꩻနဝ်ꩻ ဒေါ့ꩻခွေနီယိုသွူနယ်၊ ဒေါ့ꩻဆာဒျာႏခွေနီယိုသွူနယ်။ တွိုႏတနီꩻမွိုင် မဲ့ခွေဒေါ့ꩻချင်ဝွေꩻ မန်းဟဲ့ ချေပချင်တဲ့စိတ်နဝ်ꩻ အဝ်ႏဒျာႏ နီသꩻကို နီသွဉ်းသီး သꩻကိုနဝ်ꩻ နီသွဉ်းသီး စဉ်းစားသေသေ ထာꩻဟဝ်တဝ်း အကျောင်ꩻခရာႏဖုံႏမꩻ။ ပါꩻနဝ်ꩻနဝ်ꩻ ဒေါ့ꩻခွေနီယို၊ ပါꩻနဝ်ꩻဖြာꩻနဝ်ꩻ ဒေါ့ꩻဆာခွေနီယိုနဝ်ꩻ နီသွဉ်းသီး ယူႏသေသေနဝ်ꩻ နီသွဉ်းသီး ဆင်ꩻရဲꩻသေသေ၊ နီသွဉ်းသီး မိဉ်ႏတယူႏတဝ်းနဝ်ꩻ နီသွဉ်းသီး ဆင်ꩻရဲꩻတဝ်း။ သꩻကိုနဝ်ꩻ အွဉ်အပ်တဝ်းနဝ်ꩻသွူ။ Negative ကရိုꩻဒါႏ အင်္ဂလိပ်ငဝ်းကိုနဝ်ꩻ negative နဝ်ꩻသွူ။ မမှန်သောအတွေးအခေါ် တမဲဉ်ႏတဝ်း ထာꩻယူႏဖုံႏ ပါꩻနဝ်ꩻဒေါ့ꩻနီယို နေင်ႏဟာနဝ်ꩻ ပါꩻနဝ်ꩻဖြာꩻနဝ်ꩻ ဒေါ့ꩻဆာဒျာႏခွေနီယို တခွန်ဒျာႏခွေထာꩻ ထခြိုꩻနီယို စစရရာႏနဝ်ꩻ ထာꩻဟဝ်တဝ်းမျိုꩻနဝ်ꩻ အတိတ်ကိုနဝ်ꩻ ထူႏလဲဉ်း အတိတ်နဝ်ꩻ နီသွဉ်းသီး ယူႏလဲ့တဲ့ အကျိုꩻအဲဉ်ႏထာဝ်နဝ်ꩻသွူ။ နဝ်ꩻမꩻ ထာꩻဟဝ်တဝ်းအမျိုꩻ ထာꩻယူႏနဝ်ꩻ အလိုႏအွဉ်တဝ်းတဲ့ နီဗွေႏဘုရာꩻရိုꩻ မိဉ်ႏအွဉ်နဝ်ꩻနဝ်ꩻ နီသွဉ်းသီး သꩻဆင်ꩻရဲꩻ သꩻတချမ်ꩻသာႏနွောင်ꩻတဝ်းတဲ့။ နဝ်ꩻနဝ်ꩻ ပထမပါဠိဂါထာတပုဒ်။ ဒုတိယပါဠိဂါထာတပုဒ်နဝ်ꩻ အကိုချီမမ် အဝေါ်ဒီမမ် အဂျီနီမမ် အဟာသိမေ ယေစတမ် န ဥပနယဟန္တိ ဝေရမ် တေသမ် ဝေရမ် တေသုပသမ္မတိ။ ဒုတိယပါဠိဂါထာ အဓိပ္ပာယ်နဝ်ꩻ ပထမတပုဒ်တွမ်ႏ ဒုတိယတပုဒ်နဝ်ꩻ တကွာꩻငါတဝ်းတွော့ꩻ ဒုတိယတပုဒ်ကိုနဝ်ꩻ ဒေါ့ꩻနုဲင်းမုဲင်နယ်ကရိုꩻနဝ်ꩻ ပါꩻနဝ်ꩻနဝ်ꩻ ခွန်ဒျာႏခွေ၊ ပါꩻနဝ်ꩻနဝ်ꩻ ဒေါ့ꩻဆာဒျာႏခွေ၊ ပါꩻနဝ်ꩻနဝ်ꩻ နိပ်စက်ဒျာႏခွေ၊ ပါꩻနဝ်ꩻနဝ်ꩻ တခွန်ဒျာႏ ခွေသွဉ်းထခြိုꩻဥစ္စာ စစရရာႏ ထာꩻဟဝ်တဝ်း ထာꩻယူႏနဝ်ꩻနဝ်ꩻ ထူႏအပ်တဝ်း၊ စဉ်ꩻစာꩻအပ်တဝ်း၊ အလိုႏစဉ်ꩻစာꩻတဝ်း။ အဖြာꩻမုဲင်ပယ်နွောင်ꩻ ဝွေꩻနဝ်ꩻ ဝွေꩻသꩻကိုနဝ်ꩻ လꩻသꩻချမ်ꩻသာႏတဲ့။ ဝွေꩻသꩻနဝ်ꩻ ချမ်ꩻသာႏသေသေတဲ့။ ပထမပါဠိဂါထာတပုဒ်နဝ်ꩻ အဖြာꩻမုဲင်ယူႏသေသေ ဝွေꩻနဝ်ꩻ သာခွန်လျားဗာႏသေသေ။ ဒုတိယတပုဒ်ကိုနဝ်ꩻ အဖြာꩻမုဲင်ယူႏတဝ်း ဝွေꩻသꩻနဝ်ꩻ သာခွန်လျားတဝ်း၊ သꩻချမ်ꩻသာႏသေသေတဲ့။ နဝ်ꩻမꩻ နီသွဉ်းသီးလဲ့ ယူႏအာမွိုန်း ဖူးဝေးသီး ခွေသွဉ်းလဲ့နဝ်ꩻ ဖူးဝေးသီးလဲ့နဝ်ꩻ ယူႏအာမွိုန်း သာခွန်လျားဒါႏအမျိုꩻဖုံႏနဝ်ꩻသွူ။ ထူႏလဲဉ်းကိစ္စနဝ်ꩻ ယူႏသေသေမွိုန်း ယူႏသေသေတဲ့ နီသွဉ်းသီး သာခွန်လျား နီသွဉ်းသီး သꩻဆင်ꩻရဲꩻ သꩻဆင်ꩻရဲꩻနဝ်ꩻ အဓိကအထျꩻနဝ်ꩻ နီသွဉ်းသီး အဝ်ႏ သꩻကိုယိုဒျာႏ။ သာခွန်လျား သꩻဆင်ꩻရဲꩻကရိုꩻနဝ်ꩻ နီသွဉ်းသီး စဉ်ꩻစာꩻအာ နီသွဉ်းသီး တပယ်နွောင်ꩻတဝ်း ပူနဝ်ꩻမꩻ နီသꩻဆင်ꩻရဲꩻနဝ်ꩻသွူ။ အဆုဲင်ꩻသွတ်ꩻနဝ်ꩻ ရဟန်ꩻယိုလဲ့တဲ့ ရဟန်ꩻတွမ်ႏ ရဟန်ꩻအမျာꩻဖုံႏလဲ့ နာႏဗာႏတရာꩻယိုတဲ့ လꩻစွဉ်ႏတရာꩻဖုံႏ သေစွဉ်ႏတရာꩻဖုံႏ နီသွဉ်းသီးလဲ့ တဲ့စွဉ်ႏယိုမာꩻငါ စဉ်ꩻစာꩻအာမွိုန်းဒွုမ်